ଠିକ୍ ଅଛି, ସାଇଡ୍ ସେପଟେ ଦିଅ। ଓଡ଼ିଶା ସରକାରର ଏଟା ଗୋଟେ ସିଷ୍ଟମ୍, ଏଟା ପଲିଟିକାଲକୁ ଏତେ ହେଲ୍ଥ ଡିପାର୍ଟମେଣ୍ଟ ଅନୁସାରେ କରାହେଉଛି। ସେଥିପାଇଁ ଡିଲରମାନଙ୍କୁ ଦାୟିତ୍ୱ ଦିଆହେଇଛି। ତେଣୁ ଡିଲର ହିସାବରେ ଆପଣ ଅଛନ୍ତି ଆଉ ଖୁସି ଲାଗୁଛି। ଡିଲର ହିସାବରେ ଆପଣ ସାହାଯ୍ୟ କରୁଛନ୍ତି ଲୋକମାନଙ୍କୁ ଗୋଟେ ଯେଉଁ ହେଲ୍ଥର ଗୋଟେ ସୁବିଧା ଦେବା ପାଇଁ ଯେଉଁ ସିଷ୍ଟମ୍ କରିଛି, ସେଥିରେ ସମସ୍ତ ଲୋକମାନେ କେମିତି ପାଇପାରିବେ, ତାଙ୍କ କାର୍ଡ଼ କେମିତି ହେଲ୍ଥ କାର୍ଡ଼ ପାଇପାରିବେ। ତେଣୁ ସେଇଠି ଆପଣଙ୍କର ସେ ଗୋଟେ ଲିଷ୍ଟ ଥିବ, ସେ ଲିଷ୍ଟ ହିସାବରେ ସମସ୍ତେ ସେଟାକୁ ସୁବିଧା ସୁଯୋଗ ପାଇପାରିବେ। ସେଥିପାଇଁ ଅନେକ କାମଧନ୍ଦା ଛାଡ଼ିକି ଆପଣ ବହୁତ ମାନେ ବିଜି ପର୍ସନ୍। ମୋ ଜାଣିବାରେ ଆପଣ ବହୁତ ବିଜି ପର୍ସନ୍, ସମାଜରେ ବହୁତ କାମ କରୁଛନ୍ତି। 10,030। ସେଇ ଭିତରେ ଯେହେତୁ ଆପଣଙ୍କ ନାଁରେ ଡିଲରଟା ଅଛି, ଲୋକମାନେ କେମିତି ସୁବିଧା ସୁଯୋଗ ପାଇପାରିବେ, ତାକୁ ସହଯୋଗ କରିବା ହିସାବରେ ଆପଣ ମାନେ ସମୟ ଦେଇଛନ୍ତି। ନୀଳଗିରି ବ୍ଲକର ଯେଉଁଟାକି ପିଠାତା ପଞ୍ଚାୟତର ଚାପୁଲସାହି ଗୋଟେ ସେଣ୍ଟର କରାଯାଇଛି, ସେଇ ଚାପୁଲସାହି ସେଣ୍ଟରରେ ଆପଣ ବହୁତ ସମୟ ଧରିକି, ମୁଁ ଯାହା ଅନୁଭବ କରୁଛି, ମାନେ 12ଟା ବେଳେ ବୋଧେ ଆସିଥିଲେ ଆମର କେଶୀପୁର ପଞ୍ଚାୟତକୁ ରାଜସ୍ୱ ମନ୍ତ୍ରୀ ସୁଦାମ ମାର୍ଣ୍ଡି, ତାପରେ ପିଠାତା ପଞ୍ଚାୟତ ଅଫିସକୁ ଆସିଲେ, ସେଠି ବି ଚାଲିଛି କାର୍ଯ୍ୟକ୍ରମ। ସେଇ ଭିତରେ ଆମ ଚାପଲସାହି ପିଠାତ ପଞ୍ଚାୟତରେ ଗୋଟେ ରହୁଛି ଗୋଟେ ସେଣ୍ଟର, ଆଉ ଗୋଟେ ଆମ ଜାମୁଡିହ ରେଭିନ୍ୟୁ ପାଇଁ, ଜାମୁଡିହ ରେଭିନ୍ୟୁ ଆଉ ନୂଆଗାଁର କିଛି ରହୁଛି ବୋଧେ ପ୍ଲସ୍ ଆଉ କେଶୀପୁର ଭାଲିଆପୋଷି ବୋଧେ ରହୁଛି। ଯେହେତୁ ଏ ଡିଲର, ଆପଣଙ୍କର ଡିଲର ସେମାନେ ରହୁଛନ୍ତି, ସେମାନେ କେମିତି କ'ଣ କିଏ ପାଉଛି ନ ପାଉଛି ସେ ଲିଷ୍ଟ ଆପଣଙ୍କର ରହୁଛି, ତାଙ୍କୁ ସହଯୋଗ କରିବା ପାଇଁ ଏବଂ ଚିହ୍ନଟ କରିବା ପାଇଁ ଆପଣ ଅଛନ୍ତି। ବହୁତ ବହୁତ ଧନ୍ୟବାଦ। ସ୍କାନର ଚାଲିଛି, ସ୍କାନର। ହଁ, ସେଠି ଆପଣଙ୍କର ଅଛି। ଯାହା ବହୁତ ଧନ୍ୟବାଦ ମୋ ତରଫରୁ ପିଠାତା ପଞ୍ଚାୟତର ଯେ ମୁଁ ଜଣେ ସମାଜସେବୀ ହିସାବରେ ଅନିଲ ରାୟ ଏଠି ବହୁତ ସମୟ ଧରିକି ସମୟ ଦେଇକି ଏଠି ବସିଛନ୍ତି, ଲୋକମାନଙ୍କୁ ସହଯୋଗ କରିଛନ୍ତି, ଏଥିପାଇଁ ମୋ ତରଫରୁ ବହୁତ ବହୁତ ଧନ୍ୟବାଦ। ଆପଣ ତ ଚାପଲସାହିରେ ଟିଚର ଅଛନ୍ତି, ତେଣୁ ଭୋଟର ତାକୁ ସଂଶୋଧନ ଆଉ ଏଡ୍ କରିବା ପାଇଁ ଆପଣ ନିଯୁକ୍ତ ହେଇଛନ୍ତି। ତଥାପି ଆପଣଙ୍କୁ ଏଇଠି ମାନେ ହେଲ୍ଥ ଡିପାର୍ଟମେଣ୍ଟ ସହଯୋଗ କରିବା ପାଇଁ ଆପଣଙ୍କୁ ଦାୟିତ୍ୱ ଦିଆଯାଇଛି। ମାନେ ଆଚ୍ଛା, ଆଚ୍ଛା। ହଁ, ନା, ନା, ବସିବେ ତ ହେଇଯିବ। ଆପଣଙ୍କର କାମ ଯେ, କାମ କରିବା ପାଇଁ ତ ଷ୍ଟାଫ୍ ଅଛନ୍ତି। ଯେହେତୁ ହେଡ୍ ହିସାବରେ ଆପଣ ଏଠି ଉପସ୍ଥିତ ରହିଛନ୍ତି, ସେଇଟା ହେଉଛି ବହୁତ ଧନ୍ୟବାଦର କଥା। ଗୋଟେ ଉପସ୍ଥିତ ରହିଛନ୍ତି ଯେ ଶାନ୍ତି ଶୃଙ୍ଖଳା ରଖିବା ପାଇଁ ଗୋଟେ ଉପସ୍ଥିତ ଅଛନ୍ତି, ଏଇଟା ମୋ ତରଫରୁ ଧନ୍ୟବାଦ। ଆପଣଙ୍କ ନାଁଟା କହିଲେ? ଅରୁଣ କୁମାର ସିଂ। ମାନେ ଆପଣଙ୍କର ଡିଲର? ଡିଲର ଅନିଲ କୁମାର ରାୟ, ଟାଙ୍ଗଣା। ଏଠି ଆପଣ କାହିଁକି ବସିଛନ୍ତି? ଆପଣଙ୍କୁ ତ ଚାଉଳ ଦେବା କାମ, ଏଠି କାହିଁକି ବସିଛନ୍ତି? ଦାୟିତ୍ୱ ଦିଆହେଇଛି, ଆପଣଙ୍କ ଡିଲରରେ ଯେତିକି ସବୁ ଚାଉଳ ନେଉଛନ୍ତି, ସେମାନେ କେମିତି ସ୍ୱାସ୍ଥ୍ୟ କାର୍ଡ଼ ପାଇବେ, ସେଇଥିପାଇଁ ଆପଣଙ୍କୁ ଦାୟିତ୍ୱ ଦିଆହେଇଛି, ଏଠି ତାଙ୍କୁ ସହଯୋଗ କରିବେ। ଆଚ୍ଛା, ଧନ୍ୟବାଦ, ଧନ୍ୟବାଦ। ପରିଚୟ ଜଷ୍ଟ ଟିକେ ସଂକ୍ଷେପରେ ଦିଅନ୍ତୁ। ସ୍କୁଲର ଟିଚର ଅଛି। ମାନେ କେଉଁ ସ୍କୁଲରେ? ଏଇ ଚାପଲଖିଆ। ଚାପଲଖିଆ ସ୍କୁଲରେ ଟିଚର ଅଛନ୍ତି। ଟିଚର ତ ଅଛନ୍ତି। ଆଜିକା ଏଇ ଯେ କାର୍ଯ୍ୟକ୍ରମ, ଆପଣ ଏଇଟା କେଉଁ କେଉଁ କାର୍ଯ୍ୟକ୍ରମ, ମୁଁ କିଛି ଜାଣିପାରୁନି, ଆପଣ ଟିକେ କହିବେ? ଫାଙ୍କା ହେଲେ ଏଟା ବାହାରେ ବସିକି। ନା, ନା, ବାହାରେ ତ କହିବେ। ଟିକେ ଲୋକ ଠିଆ ହେଇଛନ୍ତି, ଲୋକ 10ଟା 11ଟା ରାତି ଛିଡ଼ା ହେଲେଣି, ତାଙ୍କୁ ଭୋକ ଲାଗିଲାଣି, ତାଙ୍କୁ ଆଗେ ବିଦା କରିବା, ତାପରେ ବସିକି ଘଣ୍ଟେ କଥା। ନା, ନା, ଘଣ୍ଟେ ନୁହଁ। ଏଇଟା କ'ଣ ସ୍ୱାସ୍ଥ୍ୟ ବୀମା କାର୍ଡ଼ ବଣ୍ଟନ କରାହେଉଛି, ବିଜୁ ସ୍ୱାସ୍ଥ୍ୟ କାର୍ଡ଼। ହଁ, ତାହେଲେ ସେଇ ହିସାବରେ ବଣ୍ଟା ହେଉଛି ଆଉ। ନା, ଆମେ ଏତେ ଲଙ୍ଗ କଥା କହୁନୁ। ନା, ନା, ଖାଲି ଲୋକଙ୍କୁ ଆମେ ବିଦା କରିଦେବା, ଆଗେ ଲୋକଙ୍କୁ ସେବା ଆଗେ କରିବା। ନମସ୍କାର। ମାନେ ଆମେ ଜଷ୍ଟ ଏଇଟା ଗୋଟେ ସମସ୍ତଙ୍କୁ ଜଣାଇବା ପାଇଁ ଚାହୁଁଛୁ ଯେ ଆମ କୁଠା ପଞ୍ଚାୟତରେ ଚାପଲ ସାହିରେ କାହିଁକି ଆଜି ଜନଗହଳି, କାହିଁକି ଏଠି କ'ଣ କରାହେଉଛି, ଆପଣ ଟିକେ କୁହନ୍ତୁ। ସରକାରଙ୍କ ତରଫରୁ ବିଜୁ ସ୍ୱାସ୍ଥ୍ୟ ଆମର କାର୍ଡ଼ ବଣ୍ଟନ କେମିତି ସୁଚାରୁ ରୂପେ ବଣ୍ଟନ ହେବ, ସେଥିପାଇଁ ଚାପଲସାହି ସ୍କୁଲ ଗୋଟେ କେନ୍ଦ୍ର ହେଇଛି। ଏଇଟା ଗୋଟେ ଚାପଲସାହିର ପିଠାତା ପଞ୍ଚାୟତ ଅଫିସରେ ଗୋଟେ ସେଣ୍ଟର କରାହେଇଛି, ଚାପଲସାହି ସ୍କୁଲରେ ଗୋଟେ ସେଣ୍ଟର କରାହେଇଛି। ଏଇଟା ଡିଲର ହିସାବରେ କେଉଁ ଡିଲର କେତେ ପପୁଲେସନ୍ ଅଛନ୍ତି, ସେଇ ହିସାବରେ କରାହେଇଛି। ତେଣୁ ଡିଲର ମାନେ ତ ଏଠି ଦାୟିତ୍ୱ ନେବା କଥା, ଆପଣ ଅଙ୍ଗନବାଡ଼ି ମାଷ୍ଟ୍ରାଣୀ ହିସାବରେ କି ଟିଚର ମାନେ କାହିଁ ଏଠି ଦାୟିତ୍ୱ? ସରକାରୀ ସରକାରଙ୍କ ତରଫରୁ ଗୋଟେ ନିର୍ଦ୍ଦେଶ ଅଛି, ଏଠି ଅଙ୍ଗନବାଡ଼ି ମାଷ୍ଟରାଣୀ, ଆଶା ଦିଦି ଆଉ ସ୍କୁଲ ଟିଚର ଏମାନେ ସବୁ ସହଯୋଗ କରିବେ। ସୁଚାରୁ ରୂପେ ବଣ୍ଟନ କରିବେ। ଆଚ୍ଛା, ବହୁତ ଧନ୍ୟବାଦ। ଆପଣ ବହୁତ ମାତ୍ରାରେ ସହଯୋଗ କରୁଛନ୍ତି, ଲୋକମାନେ କେମିତି ସୁବିଧା ସୁଯୋଗ ପାଆନ୍ତୁ, ବିଜୁ ହେଲ୍ଥ କାର୍ଡ଼ ପାଆନ୍ତୁ, ସେମାନେ ରୋଗ ବୈରାଗ୍ୟରୁ ମାନେ ସାହାଯ୍ୟ ପାଆନ୍ତୁ। ଏଥିପାଇଁ ଅଙ୍ଗନବାଡ଼ି ମାଷ୍ଟରାଣୀ, ଆଶା ଆଉ ସ୍କୁଲ ଟିଚର, ହିଲର, ହେଡ଼ମାଷ୍ଟର ଏମାନେ ବି ବହୁତ ସହଯୋଗ କରୁଛନ୍ତି। ଏଥିପାଇଁ ଆପଣମାନଙ୍କୁ ବହୁତ ବହୁତ ମୋ ତରଫରୁ, ଏଠୁ କାକରାଙ୍କ ତରଫରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଏମିତି ଆପଣମାନେ ଜନସେବା କରନ୍ତୁ, ଗୋଟେ ସହଯୋଗ କରନ୍ତୁ। ଆପଣଙ୍କ ଛୋଟ ଛୋଟ ପିଲାମାନଙ୍କୁ ପାଠ ପଢ଼ାଇବା ସହିତ ଏ ଯେଉଁ ଲୋକମାନଙ୍କର ରୋଗ ବୈରାଗ୍ୟରୁ କେମିତି ସାହାଯ୍ୟ କରିବେ, ସେ ଦିଗରେ ସାହାଯ୍ୟ କରୁଛନ୍ତି। ମୋ ଜାଣିବାରେ ଅଙ୍ଗନବାଡ଼ିମାନଙ୍କୁ ଏମିତି ଗୋଟେ, ମାଷ୍ଟରାଣୀମାନଙ୍କୁ ଏମିତି ଗୋଟେ ଦାୟିତ୍ୱ ଦିଆହେଉଛି, ସେମାନେ ଏ ଟୁ ଜେଡ୍ ବହୁତ ମାତ୍ରାରେ ସେମାନେ କାମ କରୁଛନ୍ତି। ହେଇପାରିବ। ଯାଅ ଆଗେ। ଯାଅ। ଆଚ୍ଛା, ଏଠି ନୋଟା ନୂଆ ଲାଇନ୍ ଦେଖିବା, ନୋଟା। କିଏ ନୋଟା କାମ କରେ? हैं? ᱮᱱᱨᱮᱦᱚᱸ ᱟᱵᱚ ᱢᱟᱱ ᱵᱚᱱ ᱵᱟᱲᱟᱭ ᱞᱮᱠᱷᱟᱱ ᱫᱚ ᱪᱮᱫ ᱠᱟᱨᱰ ᱠᱚ ᱮᱢᱚᱜ ᱠᱟᱱᱟ᱾ ᱪᱮᱫᱟᱜ? ᱟᱵᱚ ᱴᱷᱮᱞᱟ ᱠᱟᱱᱟ, ᱚᱱᱟ ᱥᱚᱢᱚᱭ ᱪᱤᱠᱟᱹᱛᱮ ᱵᱟᱵᱚᱱ ᱦᱤᱡᱩᱜᱼᱟ? ᱵᱮᱥᱤᱨ ᱡᱩᱫᱤ ᱵᱚᱱ ᱵᱟᱲᱟᱭᱟ, ᱱᱚᱰᱮ ᱪᱮᱫ ᱠᱟᱨᱰ ᱠᱚ ᱮᱢᱚᱜ ᱠᱟᱱᱟ, ᱚᱱᱟ ᱨᱮᱱᱟᱜ ᱩᱯᱚᱠᱟᱨᱤᱛᱟ ᱪᱮᱫ, ᱪᱮᱫ ᱥᱩᱵᱤᱫᱷᱟ ᱵᱚᱱ ᱧᱟᱢ ᱫᱟᱲᱮᱭᱟᱜᱼᱟ, ᱱᱟᱥᱮᱱᱟᱜ ᱵᱚᱱ ᱵᱟᱲᱟᱭ ᱠᱟᱜ ᱵᱚᱞᱮ ᱠᱷᱟᱴᱚ ᱧᱚᱜ ᱠᱟᱛᱮ ᱠᱟᱹᱴᱤᱡ ᱞᱟᱹᱭ ᱵᱤᱱ᱾ ᱡᱟᱦᱟᱸ ᱫᱚᱠᱚ ᱞᱟᱹᱭᱮᱫᱼᱟ ᱠᱚ, ᱱᱚᱣᱟ ᱫᱚ ᱵᱤᱡᱩ ᱥᱟᱥᱛᱷᱚ ᱠᱚᱞᱭᱟᱱ ᱡᱳᱡᱚᱱᱟ᱾ ᱚᱱᱟ ᱠᱟᱨᱰ ᱫᱚ ᱧᱟᱢ ᱞᱮᱱᱠᱷᱟᱱ ᱫᱚ ᱟᱜᱟᱢᱤ ᱫᱤᱱ ᱨᱮ ᱟᱹᱰᱤᱜᱟᱱ ᱩᱯᱚᱡᱩᱠᱛᱚ ᱨᱩᱣᱟᱹ ᱦᱟᱹᱥᱩ ᱠᱷᱚᱱ ᱦᱮᱞᱯ ᱧᱟᱢᱚᱜ ᱨᱮᱱᱟᱜ, ᱴᱟᱠᱟ ᱯᱩᱭᱥᱟᱹ, ᱴᱟᱠᱟ ᱠᱟᱹᱣᱰᱤ ᱧᱟᱢᱚᱜ ᱨᱮᱱᱟᱜ ᱢᱤᱫᱴᱟᱝ ᱜᱚᱲᱚᱭ ᱮᱢᱚᱜᱼᱟ᱾ ᱜᱚᱲᱚᱭ ᱮᱢᱚᱜᱼᱟ, ᱥᱩᱵᱤᱫᱷᱟ ᱦᱩᱭᱩᱜᱼᱟ᱾ ᱥᱩᱵᱤᱫᱷᱟ ᱦᱩᱭᱩᱜᱼᱟ᱾ ᱡᱟᱦᱳᱠ, ᱱᱚᱣᱟ ᱤᱫᱤ ᱠᱟᱛᱮ ᱛᱮᱦᱮᱧ ᱟᱵᱚ ᱱᱚᱣᱟ ᱱᱤᱞᱜᱤᱨᱤ ᱢᱩᱞᱩᱠ ᱛᱮ ᱡᱮ ᱥᱩᱫᱟᱢ ᱢᱟᱨᱰᱤ ᱜᱚᱢᱠᱮ ᱛᱟᱹᱠᱤᱱ ᱠᱤᱱ ᱦᱮᱡ ᱞᱮᱱᱟ, ᱦᱟᱸᱰᱮ ᱠᱟᱹᱥᱤᱯᱩᱨ ᱨᱮ ᱯᱚᱧᱪᱟᱭᱮᱛ ᱨᱮ ᱩᱫᱽᱜᱷᱟᱴᱚᱱ ᱠᱮᱫᱼᱟ, ᱤᱱᱟᱹ ᱯᱚᱨᱮ ᱟᱵᱚ ᱯᱤᱴᱷᱟᱹᱣᱛᱟ ᱯᱚᱧᱪᱟᱭᱮᱛ ᱚᱯᱷᱤᱥ ᱨᱮ ᱠᱤᱱ ᱩᱫᱽᱜᱷᱟᱴᱚᱱ ᱠᱮᱫᱼᱟ᱾ ᱯᱤᱴᱷᱟᱹᱣᱛᱟ ᱯᱚᱧᱪᱟᱭᱮᱛ ᱨᱮ ᱡᱟᱦᱟᱸ ᱵᱟᱨᱭᱟ ᱥᱮᱱᱴᱟᱨ ᱢᱮᱱᱟᱜᱼᱟ ᱟᱹᱞᱤᱧᱟᱜ ᱵᱟᱲᱟᱭ ᱨᱮ, ᱢᱤᱫᱴᱟᱝ ᱦᱩᱭᱩᱜ ᱠᱟᱱᱟ ᱯᱤᱴᱷᱟᱹᱣᱛᱟ ᱯᱚᱧᱪᱟᱭᱮᱛ ᱚᱯᱷᱤᱥ ᱨᱮ ᱢᱤᱫᱴᱟᱝ ᱥᱮᱱᱴᱟᱨ, ᱱᱚᱣᱟ ᱵᱤᱡᱩ ᱥᱟᱥᱛᱷᱚ ᱠᱚᱞᱭᱟᱱ ᱠᱟᱨᱰ ᱧᱟᱢᱚᱜᱼᱟ, ᱟᱨ ᱱᱚᱣᱟ ᱪᱟᱯᱚᱞ ᱥᱠᱩᱞ ᱨᱮ ᱱᱚᱣᱟ ᱵᱤᱡᱩ ᱦᱮᱞᱛᱷ ᱠᱟᱨᱰ ᱧᱟᱢᱚᱜᱼᱟ᱾ ᱟᱨ ᱱᱟᱦᱟᱜ ᱱᱚᱣᱟ ᱴᱷᱟᱹᱣᱠᱟᱹ ᱜᱚᱴᱟ ᱟᱠᱟᱱᱟ, ᱚᱱᱟ ᱦᱤᱥᱟᱹᱵ ᱛᱮ ᱡᱟᱦᱳᱠ ᱚᱸᱰᱮ ᱦᱚᱲ ᱠᱚ ᱱᱚᱝᱠᱟ ᱜᱮᱫᱟᱨᱤᱝ ᱢᱮᱱᱟᱜ ᱠᱚᱣᱟ, ᱚᱸᱰᱮ ᱦᱚᱸᱠᱚ ᱦᱮᱡ ᱟᱠᱟᱱᱟ᱾ ᱡᱟᱦᱳᱠ, ᱤᱪᱪᱷᱟᱹᱭᱮᱫᱼᱟ ᱵᱚᱱ, ᱵᱤᱥᱥᱟᱥ ᱢᱮᱱᱟᱜ ᱛᱟᱵᱚᱱᱟ, ᱱᱚᱣᱟ ᱠᱟᱨᱰ ᱧᱟᱢ ᱠᱟᱛᱮ ᱟᱵᱚ ᱢᱤᱫ ᱨᱩᱣᱟᱹ ᱦᱟᱹᱥᱩ ᱛᱮ ᱠᱷᱚᱱ ᱵᱚᱱ ᱩᱯᱠᱟᱹᱨ ᱫᱟᱲᱮᱭᱟᱜᱼᱟ, ᱨᱩᱣᱟᱹ ᱦᱟᱹᱥᱩ ᱠᱷᱚᱱ ᱵᱚᱱ ᱩᱯᱠᱟᱹᱨ ᱫᱟᱲᱮᱭᱟᱜᱼᱟ, ᱟᱵᱚᱣᱟᱜ ᱠᱟᱹᱢᱤ ᱨᱮ ᱞᱟᱜᱟᱜᱼᱟ, ᱚᱱᱟ ᱩᱫᱽᱫᱮᱥ ᱛᱮᱜᱮ ᱱᱟᱦᱟᱜ ᱛᱮᱦᱮᱧ ᱵᱚᱱ ᱥᱮᱴᱮᱨ ᱟᱠᱟᱱᱟ᱾ ᱱᱚᱣᱟ ᱵᱟᱝ ᱛᱚ? ᱟᱨ ᱪᱮᱫ ᱠᱟᱛᱷᱟ ᱢᱮᱱᱟᱜᱼᱟ? ᱚᱱᱟ ᱞᱟᱹᱜᱤᱫ ᱛᱮ, ᱚᱱᱟ ᱟᱥᱟ ᱛᱮᱜᱮ ᱱᱚᱣᱟ ᱫᱷᱟᱹᱨᱤ ᱫᱚ ᱛᱤᱸᱜᱩ ᱫᱟᱲᱮ ᱟᱠᱟᱱᱟ᱾ ᱟᱪᱪᱷᱟ, ᱟᱪᱪᱷᱟ, ᱟᱹᱰᱤ ᱨᱟᱹᱥᱠᱟᱹ ᱠᱟᱛᱷᱟ᱾ ᱱᱩᱱᱟᱹᱝ ᱱᱤᱞᱜᱤᱨᱤ ᱢᱩᱞᱩᱠ ᱨᱮ ᱱᱩᱱᱟᱹᱝ ᱟᱹᱫᱤᱵᱟᱹᱥᱤ ᱱᱚᱝᱠᱟᱱ ᱥᱮᱱᱴᱟᱨ ᱠᱚ ᱥᱮᱴᱮᱨ ᱟᱠᱟᱱᱟ, ᱡᱟᱦᱟᱸ ᱨᱮ ᱵᱤᱡᱩ ᱥᱟᱥᱛᱷᱚ ᱠᱟᱨᱰ ᱧᱮᱞᱚᱜ ᱧᱟᱢᱚᱜ ᱠᱟᱱᱟ, ᱚᱸᱰᱮ ᱠᱚ ᱥᱮᱴᱮᱨ ᱟᱠᱟᱱᱟ᱾ ᱱᱚᱣᱟ ᱠᱟᱨᱰ ᱤᱫᱤ ᱠᱟᱛᱮ ᱟᱠᱚᱣᱟᱜ ᱠᱟᱹᱢᱤ ᱨᱮᱠᱚ ᱞᱟᱜᱟᱣ ᱫᱟᱲᱮᱭᱟᱜᱼᱟ, ᱨᱩᱣᱟᱹ ᱦᱟᱹᱥᱩ ᱠᱷᱚᱱ ᱠᱚ ᱵᱟᱧᱪᱟᱣ ᱫᱟᱲᱮᱭᱟᱜᱼᱟ᱾ ᱱᱚᱣᱟ ᱫᱤᱥ ᱟᱨ ᱦᱩᱫᱤᱥ ᱤᱫᱤ ᱠᱟᱛᱮ ᱟᱹᱰᱤᱜᱟᱱ, ᱟᱹᱰᱤ ᱜᱚᱴᱟᱝ ᱠᱟᱹᱢᱤ ᱱᱟᱞᱦᱟ ᱵᱟᱹᱜᱤ ᱠᱟᱛᱮ ᱱᱚᱣᱟ ᱥᱮᱱᱴᱟᱨ ᱨᱮᱠᱚ ᱥᱮᱴᱮᱨ ᱟᱠᱟᱱᱟ᱾ ᱥᱮᱴᱮᱨ ᱠᱟᱛᱮ ᱠᱟᱨᱰ ᱠᱚ ᱦᱟᱢᱮᱴᱟ, ᱠᱟᱨᱰ ᱦᱟᱢᱮᱴ ᱠᱟᱛᱮ ᱟᱠᱚᱨᱮ ᱟᱠᱚ ᱵᱟᱧᱪᱟᱣ ᱥᱟᱶ ᱥᱟᱶᱛᱮ ᱜᱤᱫᱽᱨᱟᱹ ᱯᱤᱫᱽᱨᱟᱹ ᱠᱚ ᱨᱩᱣᱟᱹ ᱦᱟᱹᱥᱩ ᱠᱷᱚᱱ ᱠᱚ ᱵᱟᱧᱪᱟᱣ ᱠᱚᱣᱟ᱾ ᱱᱚᱣᱟ ᱫᱤᱥ ᱟᱨ ᱦᱩᱫᱤᱥ ᱤᱫᱤ ᱠᱟᱛᱮ ᱱᱩᱠᱩ ᱡᱟᱦᱟᱸ ᱛᱤᱱᱟᱹᱜ ᱱᱚᱰᱮ ᱠᱚ ᱥᱮᱴᱮᱨ ᱟᱠᱟᱱᱟ, ᱱᱩᱠᱩ ᱜᱟᱹᱠᱷᱩᱲ ᱜᱚᱢᱠᱮ ᱠᱚ, ᱟᱵᱚᱨᱮᱱ ᱟᱹᱫᱤᱢ ᱟᱹᱫᱤᱵᱟᱹᱥᱤ ᱦᱚᱲ ᱠᱚ ᱛᱩᱞᱩᱡ ᱵᱟᱲᱟᱭᱮᱱᱟ᱾ ᱚᱱᱟᱜᱮ ᱟᱹᱰᱤ ᱨᱟᱹᱥᱠᱟᱹ ᱟᱨ ᱥᱟᱨᱦᱟᱣ ᱨᱮᱱᱟᱜ ᱠᱟᱛᱷᱟ᱾ ᱡᱟᱦᱳ, ᱱᱤᱱᱟᱹᱜ ᱞᱟᱹᱭ ᱠᱟᱛᱮ ᱥᱟᱱᱟᱢ ᱠᱚ ᱫᱚᱦᱲᱟ ᱤᱧ ᱯᱟᱦᱴᱟ ᱠᱷᱚᱱ ᱡᱚᱦᱟᱨ᱾